ܫܠܡܐ ܥܠܘܟܘܢ ܝܠܘܦ̈ܐ ܝܕܝܕ̈ܐ، ܒܝܕܥܝܐ ܝܘܚ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ. ܐܚܢܝ ܡܫܘܪܐ ܠܢ ܦܣܘܩܐ ܬܪܝܢܐ ܡܢ ܡܠܘܐܐ ܕܓܘܓܪܦܝܐ، ܣܕܪܐ، ܦܣܘܩܐ ܬܪܝܢܐ، ܕܝܠܗ ܐܪܥܐ ܘܐܣܘܪܐ ܕܝܗ، ܡܨܚ ܐܡܪܚ ܟܢܘܫܬܐ ܫܡܫܝܬܐ، المجموعة الشمسية، ܫܩܠ ܠܢ ܡܢܝܢܐ ܕܟܘܟܒ̈ܐ ܘܫܡܢܝܗܝ، ܘܡܘܒܝܢ ܩܐܠܘܟܘܢ بعد ܕܐܪܥܐ ܡܢ ܫܡܫܐ ܐܬܝܐ ܝܠܗ ܒܕܪܓܐ ܕܟܡܐ، ܘܚܪܬܐ ܐܡܪܢ ܐܪܥܐ ܒܫܪܘܪܐ ܝܠܗ ܩܕ ܝܠܗ ܓܘܬܢܝܘܬܐ، ܝܥܢܝ ܐܣܟܝܡܐ ܕܝܗ ܝܠܗ دائري، ܘܡܘܚܙܐ ܠܢ ܚܕܟܡܐ ܡܚܘܝܢܝܬ̈ܐ، تقريبا ܚܡܫܐ ܢܩܙ̈ܐ ܝܗܘܐ، ܩܐ ܡܘܕܝ ܝܠܗ أرض ܝܠܗ دائرية. ܘܫܩܠ ܠܢ ܡܘܕܝ الفرق بين ܟܘܟܒ̈ܐ ܘܦܠܝܛ̈ܐ ܘܗܪ ܗܕܟ، ܘܒܝܢ ܩܐܠܘܟܘܢ ܙܘܥܐ ܕܐܪܥܐ ܐܡܪܢ ܝܠܗ ܒܬܪܝ ܣܗܡ̈ܐ، ܐܝܬܠܢ ܙܘܥܐ ܐܪܥܐ، ܙܘܥܐ ܫܢܬܝܐ ܘܙܘܥܐ ܝܘܡܝܐ. ܐܕܝܘܡ ܐܠܗܐ ܕܐܗܐ ܡܪܝ ܝܘܡܢܬܐ، ܓܘܓܚ ܚܕ موضوع ܐܚܪܢܐ ܝܠܗ ܚܘܕܪܐ ܕܦܬܝܘܬܐ ܘܚܛܘܛ ܕܝܪܚܐ. ܚܘܕܪܐ ܕܦܬܝܘܬܐ ܘܚܛܘܛܐ ܕܝܪܚܐ. ܚܛܘܛܐ ܕܝܪܚܐ. ܝܪܚܐ. ܚܘܕܪܐ ܕܦܬܝܘܬܐ، ܝܐܡܪܚ ܠܗ دوائر العرض وخطوط الطول. معروف ܝܠܗ مصطلح، ܚܘܕܪܐ ܕܦܬܝܘܬܐ ܘܚܛܘܛܐ ܕܝܪܚܐ. ܐܬܚ طبعا ܐܘܠ ܡܪܐ ܒܫܩܠܚ ܚܘܕܪܐ ܕܦܬܝܘܬܐ، ܒܚܙܚ ܡܘ ܡܢܕܝ ܝܢܐ دوائر العرض. ܚܘܕܪܐ ܕܦܬܝܘܬܐ، ܡܬܚ ܠܗ ܓܘ ܚܕ عنوان ܠܐܟܐ ܩܐܠܘܟܘܢ. ܚܘܕܪܐ ܕܦܬܝܘܬܐ. دوائر العرض، طلاب. ܒܣܡܐ ܠܘܟܘܢ مثلا خريطة ܠܐܟܐ، ܡܒܝܢܐ ܩܐܠܢ دوائر العرض. ܐܚܘܢܘ̈ܬܝ طلاب، ܒܣܡܐ ܠܘܟܘܢ. ܐܝܐ ܝܠܗ، ܡܨܚ ܐܡܪܚ ܟܘܣܬܐ ܐܪܥܝܬܐ، الكرة الأرضية ܝܠܗ. ܙܘܡ. ܚܙܝܬܘܢ ܠܐܟܐ، ܐܬܬ ܠܐܟܐ، ܐܢܝ ܠܐܟܐ ܚܛܘܛܐ، ܝܢܐ ܟܪܝܟܐ. ܚܛܘܛܐ ܓܡܝܪܐ، ܝܢܐ ܒܬܡܝܡܘܬܐ، ܟܪܝܟܐ ܒܟܠܗ ܟܘܣܬܐ ܐܪܥܝܬܐ، ܟܘܣܬܐ ܐܪܥܝܬܐ دائرية ܝܠܗ ܗܠܒܬ. ܙܘܡ ܐܝܬܢ ܠܗ خطوط. ܐܢܝ ܚܛ̈ܐ ܦܝܫܝ ܝܕܝܥܐ ܚܘܕܪܐ ܕܦܬܝܘܬܐ. ܦܝܫܝ ܝܕܝܥܐ ܚܘܕܪܐ ܕܦܬܝܘܬܐ. ܝܥܢܝ ܐܡܪܚ ܠܗ دوائر العرض. دوائر العرض. ܚܘܕܪܐ ܕܦܬܝܘܬܐ. ܚܘܕܪܐ ܕܦܬܝܘܬܐ. ܟܡܐ ܝܠܗ ܡܢܝܢܐ ܚܘܕܪܐ ܕܦܬܝܘܬܐ؟ ܡܢܝܢܐ ܕܚܛ̈ܐ. ܡܢܝܢܐ ܕܚܛ̈ܐ، ܐܘ ܡܨܚ ܐܡܪܚ ܚܘܕܪܐ ܕܝܗ. ܡܢܝܢܐ ܕܚܘܕܪܐ ܕܝܗ، دوائر ܕܝܗ، ܚܘܕܪܐ ܝܠܗ 180. 180 ܚܘܕܪܐ ܬܡܝܡܐ. ܚܘܕܪܐ ܬܡܝܡܐ. ܓܡܝܪܐ. ܠܚܕܪ̈ܘܢܐ ܓܡܝܪܐ. ܚܕܪ̈ܘܢܐ ܕܟܘܣܬܐ ܐܪܥܝܬܐ، ܚܕܪ. ܟܘܣܬܐ ܐܪܥܝܬܐ. ܡܢܝܢܐ ܝܠܗ 180 ܚܘܕܪܐ. ܚܕ ܡܢܕܝ ܐܚܪܢܐ ܡܨܚ ܐܡܪܚ ܡܢܝܢܐ ܝܠܗ ܐܡܪܢ 180 ܚܘܕܪܐ ܝܢܐ. ܐܟܐ ܡܦܠܓܚ ܠܗ، ܠܐܟܐ ܡܦܠܓܚ ܠܗ ܡܨܚ ܐܡܪܚ ܡܢܝܢܐ 180. 90 ܡܢ ܐܢܝ ܚܘܕܪܐ، ܡܢ ܕܐܢܝ ܚܘܕܪܐ، 90 ܡܢܝܗܝ ܢܦܠܝ ܓܘ ܦܠܓܐ ܓܪܒܝܝܐ. ܢܦܠܝ ܓܘ ܦܠܓܐ ܓܪܒܝܝܐ ܡܢ ܟܘܣܬܐ ܐܪܥܝܬܐ. ܘ90 ܐܚܪ̈ܢܐ، ܘ90 ܚܘܕܪܐ ܐܚܪ̈ܢܐ ܢܦܠܝ ܓܘ ܦܠܓܐ ܬܝܡܢܝܐ. ܬܝܡܢܝܐ ܡܢ ܟܘܣܬܐ ܐܪܥܝܬܐ. ܟܘܣܬܐ ܐܪܥܝܬܐ. ܨܦܝܝ. فوائد ܕܝܗ، ܩܡܘܕܝ ܦܝܫܝ ܡܘܦܠܚܐ دوائر العرض ܝܐܡܪܚ ܠܗ؟ طلاب، ܐܢ ܒܣܡܐ ܠܘܟ، ܐܢܝ ܝܢܐ دوائر العرض ܒܕܗܘ ܦܨܠܐ. ܐܢܝ ܝܢܐ دوائر العرض، ܚܙܝܐ ܝܬܘܢ ܠܗ. ܡܢܝܢܐ ܝܠܗ 180. ܠܐܟܐ نقطة صفر ܝܠܗ ܚܛܐ ܫܘܝܘܬܐ، ܣܪܛܐ ܫܘܝܘܬܐ. ܡܐܟܐ ܠܐܟܐ ܢܦܠܝ 90 ܚܘܕܪ̈ܐ، ܗܠ ܩܛܒܐ ܓܪܒܝܝܐ. ܘܡܢ ܚܛܐ ܫܘܝܘܬܐ ܗܠ ܩܛܒܐ ܬܝܡܢܝܐ ܗܘܝܐ ܝܢܐ 90 ܚܘܕܪ̈ܐ. ܝܥܢܝ ܡܢܝܢܐ ܟܠܗ ܟܡܐ ܝܠܗ ܗܘܝܐ؟ 180 ܚܘܕܪ̈ܐ. 180 ܚܘܕܪ̈ܐ. ܚܙܝ. ܠܐܟܐ ܝܠܗ خط ܫܘܝܘܬܐ. ܐܘܐ ܝܠܗ خط الاستواء، ܒܩܣܘܡܐ ܦܠܓܐ، ܟܘܣܬܐ ܐܪܥܝܬܐ ܬܪܝ ܦܠܓܓ̈ܐ. ܡܐܟܐ ܚܘܪ ܡܢ ܕܐܘ خط، ܝܐܡܪܚ ܠܗ خط الصفر، ܡܨܚ ܐܡܪܚ خط ܫܘܝܘܬܐ، ܗܠ ܩܛܒܐ ܬܝܡܢܝܐ ܟܡܐ ܝܠܗ ܗܘܝܐ؟ ܗܘܝܐ ܝܢܐ 90 ܚܘܕܪ̈ܐ، 90 دوائر. ܡܨܚ ܐܡܪܚ 90 ܚܘܕܪ̈ܐ ܝܢܐ ܗܘܝܐ ܠܐܟܐ. ܘܡܢ خط الصفر، ܝܥܢܝ ܐܡܪܚ نقطة الصفر، خط ܕܫܘܝܘܬܐ، ܗܠ ܩܛܒܐ ܓܪܒܝܝܐ ܟܡܐ ܝܢܐ ܗܘܝܐ؟ ܐܘܦ ܐܢܝ 90. ܝܥܢܝ المجموع ܠܐܟܐ نقطة الصفر ܝܠܗ خط الاستواء، مجموع ܕܝܗ ܠܐܟܐ 90 ܘܐܟܐ 90، مجموع ܕܝܗ ܟܡܐ ܝܠܗ ܗܘܝܐ؟ 180. 180 ܚܘܕܪ̈ܐ ܝܠܗ ܗܘܝܐ، ܡܨܚ ܐܡܪܚ ܒܝܠ ܬܪܘܝ، ܝܥܢܝ ܒܝܠ ܬܪܘܝ، ܩܛܒܐ ܓܪܒܝܝܐ، ܩܛܒܐ ܬܝܡܢܝܐ. ܝܥܢܝ إذن ܠܐܟܐ سؤال ܒܐܡܪܐ ܝܠܗ، ܡܘܕܝ ܝܠܗ ܐܢܢܩܝܘܬܐ ܕܝܗ؟ ܐܢܢܩܝܘܬܐ ܕܝܗ ܡܘܕܝ ܝܠܗ؟ ܐܢܢܩܝܘܬܐ ܕܚܘܕܪܐ ܕܦܪܬܝܘܬܐ، ܩܡ ܦܝܫܝ ܡܘܦܠܚܐ، وأرجو إنه ܐܦ ܐܝ ملاحظة ܣܓܠܬ ܠܗ ܟܣܠܘܟ. ܡܐ ܝܠܗ ܐܢܢܩܝܘܬܐ ܕܚܘܕܪܐ ܕܦܪܬܝܘܬܐ؟ ܐܢܢܩܝܘܬܐ، سؤال، ܐܢܢܩܝܘܬܐ ܕܚܘܕܪܐ ܕܦܪܬܝܘܬܐ، ܚܘܕܪܐ ܕܦܪܬܝܘܬܐ ܝܠܗ، ܡܬܚ علامة استفهام ܠܐܟܐ. ܚܕ، طبعا ܐܝܢ ܐܡܪܚ ܩܐ ܝܕܥܬܐ ܕܦܢܝܬܐ، ܩܐ ܝܕܥܬܐ ܕܦܢܝܬܐ ܕܕܪܓܐ ܕܚܡܝܡܘܬܐ ܓܘ ܟܠܝܗܝ ܫܘܦܢ̈ܐ، ܓܘ ܟܠܝܗܝ ܫܘܦܢ̈ܐ ܡܢ ܟܘܣܬܐ ܐܪܥܝܬܐ، ܡܢ ܟܘܣܬܐ ܐܪܥܝܬܐ. ܝܥܢܝ ܩܐ ܝܕܥܬܐ ܕܕܪܓܐ ܕܚܡܝܡܘܬܐ، طلاب. ܦܝܫܝ ܡܘܦܠܚܐ دوائر العرض، ܐܡܝܪܢ ܡܢܝܢܐ ܝܠܗ، ܟܠ ܡܢܝܢܐ ܠܐܟܐ نقطة الصفر خط الاستواء، ܗܠ ܓܪܒܝܐ 90، ܡܢ نقطة الصفر خط الاستواء ܗܠ ܩܛܒܐ ܓܪܒܝܝܐ 90 ܝܢܐ، ܡܢ ܠܐܟܐ نقطة الصفر ܘܗܠ، ܝܥܢܝ ܣܗܡܐ ܬܝܡܢܝܐ ܡܢ ܟܘܣܬܐ ܐܪܥܝܬܐ ܗܠ ܩܛܒܐ ܬܝܡܢܝܐ ܐܘܦ ܐܢܝ 90. ܡܢܝܢܐ ܕܝܗܝ ܐܢܝ ܝܢܐ ܟܠܝܗܝ ܟܡܐ؟ ܝܢܐ ܟܠܝܗܝ ܡܢܝܢܐ ܝܠܗ 180. ܝܥܢܝ ܐܢ ܪܣܡܢ ܩܐܠܘܟܘܢ، ܐܡܝܪܢ ܡܘܕܝ ܝܠܗ ܐܢܢܩܝܘܬܐ ܕܝܗ، ܩܡ ܦܝܫܝ ܡܘܦܠܚܐ ܝܕܥܬܐ ܕܦܢܝܬܐ ܕܕܪܓܐ ܕܚܡܝܡܘܬܐ، ܕܪܓܐ ܕܚܡܝܡܘܬܐ ܓܘ ܟܠܗ ܦܢܝܬܐ ܦܪܝܫܐ ܦܪܝܫܐ. مثلا ܟܡܐ ܝܠܗ ܕܪܓܐ ܕܚܡܝܡܘܬܐ بموجب ܚܘܕܪܐ ܕܦܪܬܝܘܬܐ، مثلا ܟܡܐ ܝܠܗ ܓܘ عراق، ܟܡܐ ܝܠܗ ܗܘܝܐ، ܡܨܚ ܐܡܪܚ ܟܡܐ ܝܠܗ ܗܘܝܐ ܓܘ أمريكا، ܟܡܐ ܝܠܗ ܗܘܝܐ ܓܘ ܬܝܡܢ ܡܕܢܚܐ ܕܐܣܝܐ، ܟܡܐ ܝܠܗ ܗܘܝܐ ܓܘ أفريقيا. ܐܢܝ ܟܠܝܗܝ ܡܨܚ ܐܡܪܚ ܟܡܐ ܝܠܗ ܗܘܝܐ ܓܘ أستراليا. ܟܠܝܗܝ ܐܢܝ ܡܨܚ، ܝܥܢܝ مهمة ܕܚܘܕܪܐ ܕܦܪܬܝܘܬܐ ܝܠܗ ܩܡ ܚܕܕܐ ܩܐܠܝܗܝ، ܩܕ ܬܚܒܐ ܩܐܠܝܗܝ ܕܪܓܐ ܕܚܡܝܡܘܬܐ ܓܘ ܦܢܝܬܐ ܦܪܝܫܐ. ܐܝܐ ܝܢܐ ܚܕ ܡܢ ܘܠܝܬ̈ܐ ܕܝܗ. ܒܐܬܚ ܐܠܗ ܡܢܬܐ، ܡܨܚ ܐܡܪܚ ܒܚܙܚ ܡܘ ܝܢܐ ܕܝܠܝܬ̈ܐ ܕܐܘܐ ܗܢܐ. ܒܣ ܩܕܡ ܐܬܚ ܠܕܝܠܝܬ̈ܐ، يا ريت ܥܒܕܚ ܚܕ رسم، ܪܫܡܢ ܩܐܠܘܟܘܢ ܚܕ رسم ܒܘܬ ܚܘܕܪܐ ܕܦܪܬܝܘܬܐ، ܩܕܡ ܠܐ ܐܬܚ ܠܕܝܠܝܬ̈ܐ ܕܝܗ. طبعا ܕܝܠܝܬ̈ܐ ܕܝܗ مطلوب ܝܠܗ ܡܢܘܟ، مطلوب ܝܠܗ ܡܢܘܟ ܐܢ ܡܐܫܪܬ ܠܗ ܚܡܫܐ ܢܘܩܙ̈ܐ ܝܢܐ، ܒܝܘܢ ܩܐܠܘܟ ܒܟܪܝܘܬܐ ܡܐܫܪܬ ܠܗ ܩܕ ܦܝܫܬ مطلوب ܡܢܗ. ܨܦܝܝ، ܐܢ بالنسبة لتعريف ܕܚܘܕܪܐ ܕܦܪܬܝܘܬܐ، ܝܥܢܝ ܝܠܗ ܗܪ ܐܘ مقطع ܩܕܡܝܐ ܝܠܗ ܚܘܕܪܐ ܨܠܡܢܝܐ ܟܪܟܐ ܒܟܘܣܬܐ ܐܪܥܝܬܐ، ܡܢܝܢܐ 180، 90 ܡܢܗ ܠܓܪܒܝܐ، 90 ܝܢܐ ܒܬܝܡܢܐ، ܘܡܨܚ ܐܡܪܚ ܝܨܝܦܘܬܐ ܕܝܗܝ ܝܠܗ ܩܐ ܝܕܥܬܐ ܕܚܡܝܡܘܬܐ ܕܦܢܝܬܐ. ܩܐ ܝܕܥܬܐ ܕܦܢܝܬܐ. ܨܦܝܝ، ܕܐܗܐ ܒܥܒܕܚ ܚܕ رسم، ܡܒܝܢܢ ܓܘ ܕܝܗ، ܡܒܝܢܢ ܓܘ ܕܝܗ ܟܡܐ ܝܠܗ، ܡܨܚ ܐܡܪܚ، ܚܙܚ ܚܕ ܪܫܡܐ ܦܫܝܛܐ، ܝܥܢܝ ܗܕܟܐ ܒܕܗܘ ܦܨܠܐ بالنسبة ܠܚܘܕܪܐ ܕܦܪܬܝܘܬܐ. ܚܙܘܢ طلاب. ܐܡܝܪܢ ܝܢܐ ܚܘܕܪ̈ܐ، ܝܢܐ ܚܘܕܪ̈ܐ ܬܡܝܡ̈ܐ ܓܡܝܪ̈ܐ ܚܕܪ̈ܘܢܐ ܕܟܘܣܬܐ ܐܪܥܝܬܐ، ܡܢܝܢܐ ܝܠܗ 180. ܡܢܝܢܐ ܝܠܗ 180. ܐܟܐ 90 ܓܘ ܦܠܓܐ ܬܝܡܢܝܐ، ܦܠܓܐ ܬܝܡܢܝܐ ܡܢ ܟܘܣܬܐ ܐܪܥܝܬܐ، ܦܠܓܐ ܬܝܡܢܝܐ. ܨܦܝܝ. ܐܝܐ نقطة صفر، ܐܝܐ نقطة صفر ܝܠܗ خط ܕܫܘܝܘܬܐ. خط ܕܫܘܝܘܬܐ. ܨܦܝܝ. ܐܟܐ ܐܘܦ ܐܢ ܬܡܡܚ. ܐܘܐ ܦܚܠܬܐ، ܐܟܐ ܦܐܫ خط الصفر، ܒܬ ܦܠܓܐ. ܐܟܐ ܝܠܗ صفر، ܦܚܠܬܐ. ܡܫܝܬܚ ܠܐܟܐ. ܐܟܐ خط ܕܫܘܝܘܬܐ، ܐܟܐ ܦܝܫܐ خط ܕܨܦܪ. ܐܘܐ ܝܠܗ خط ܕܫܘܝܘܬܐ ܝܠܘܦ̈ܐ. ܥܒܕܚ ܠܗ خيط شين، خط ܕܫܘܝܘܬܐ. ܨܦܝܝ. ܒܕܗܘ ܦܨܠܐ، ܐܝܢܐ ܣܘܗܝ̈ܐ ܗܘܝ، متوازية ܡܨܚ ܐܡܪܚ، بس ما تتقاطع أكيد. ܐܟܐ ܝܠܗ ܩܛܒܐ ܓܪܒܝܝܐ، ܩܛܒܐ ܓܪܒܝܝܐ. ܡܐܟܐ ܠܐܟܐ ܐܘܦ ܐܢܝ ܝܢܐ ܬܫܥܝ ܚܘܕܪ̈ܐ. ܬܫܥܝ ܚܘܕܪ̈ܐ. ܡܢܝܢܐ، ܟܠܗ ܡܢܝܢܐ ܟܡܐ ܦܝܫܝ؟ 180 ܚܘܕܪ̈ܐ. ܦܝܫܝ 180 ܚܘܕܪ̈ܐ ܡܢܝܢܐ ܟܠܢܐܝܬ. ܨܦܝܝ، ܡܐ ܝܠܗ ܕܝܠܝܬܐ ܕܝܗܢ؟ ܡܨܚ ܐܡܪܚ ܕܝܠܝܬܐ ܕܝܗܢ ܝܢܐ ܚܘܕܪ̈ܐ، ܚܕ ܝܠܗ ܚܘܕܪ̈ܐ ܓܡܝܪ̈ܐ ܟܐ ܟܪܚܝ ܒܟܣ ܬܪܥܝܬܐ ܡܢ ܟܠܗ ܓܒܢ̈ܐ. إذن ܚܕ ܝܢܐ ܚܘܕܪ̈ܐ ܓܡܝܪ̈ܐ ܟܪܚܝ، ܡܨܚ ܐܡܪܚ ܒܟܣ ܬܪܥܝܬܐ ܬܡܝܡܐ، ܗܘܝ ܬܡܝܡܐ. ܢܘܩܙܐ ܕܬܪܝ، طبعا ܐܝ ܡܬܒܬܘܢ ܠܟܣܠܘܟܘܢ، ܐܝ مطلوب ܝܠܗ ܡܢܘܟܘܢ ܕܝܠܝܬܐ، ܡܨܚ ܐܡܪܚ، ܕܝܠܝܬܐ، ܐܡܪܚ، ܚܘܕܪܐ ܕܦܬܝܘܬܐ. ܚܕ ܝܢܐ ܚܘܕܪ̈ܐ ܓܡܝܪ̈ܐ ܬܡܝܡܐ ܚܕܪܝ ܓܘ ܟܠܗ ܟܣ ܬܪܥܝܬܐ، ܡܐܟ ܕܡܘܕܟܪܝ ܩܐܠܘܟܘܢ ܕܐܗܐ، ܡܘܕܘܬܘܢ ܚܙܝܐ ܠܗ ܓܘ رسم، ܚܙܝܐ ܝܬܘܢ ܠܐܟܐ، ܝܢܐ ܚܕܪ̈ܘܢܐ ܕܟܣ ܬܪܥܝܬܐ، دوائر، طبعا ܨܠܡܢܝܐ ܝܢܐ، وهمية ܝܢܐ. ܡܬܥܡܠܢܘܬܐ ܡܦܠܚܝ، ܝܥܢܝ ܕܐܟܝ ܥܒܕܚ تعامل ܡܢܗ، ܩܕ ܐܡܪܚ مثلا 40 ܚܘܕܪ̈ܐ ܠܓܪܒܝܐ ܡܢ ܟܣ ܬܪܥܝܬܐ، ܘ40 ܠܬܝܡܢܐ ܡܢ ܟܣ ܬܪܥܝܬܐ. طبعا ܒܣ ܚܕ ملاحظة، ܐܚܢܝ ܐܝܬܠܢ ܠܐܟܐ، ܐܝܬܠܢ ܟܪܘܟܝܐ ܐܢܢܩܝܐ ܓܘ ܟܣ ܬܪܥܝܬܐ، ܐܝܬܠܢ ܚܕ خط ܕܫܘܝܘܬܐ، ܐܝܬܠܢ ܠܐܟܐ ܚܘܕܪܐ ܕܓܕܝܐ. ܚܘܕܪܐ ܕܓܕܝܐ. ܐܟܐ، عفوا، ܐܟܐ ܐܝܬܠܢ ܣܪܛܠܢܐ. ܚܘܕܪܐ ܕܣܪܛܠܢܐ. ܚܘܕܪܐ ܕܣܪܛܠܢܐ. ܚܘܕܪܐ ܕܣܪܛܠܢܐ، ܐܟܐ ܐܝܬܠܢ ܚܘܕܪܐ ܕܓܕܝܐ. ܓܘ ܬܝܡܢܐ. ܚܘܕܪܐ ܕܓܕܝܐ ܓܘ ܬܝܡܢܐ. ܚܘܕܪܐ ܕܓܕܝܐ ܓܘ ܬܝܡܢܐ. ܨܦܝܝ، ܕܐܟܝ ܡܨܚ ܡܚܕܕ ܠܐܟܐ؟ ܐܝܬܠܢ ابتداء من نقطة الصفر، خط ܕܫܘܝܘܬܐ. ܒܝܠ ܟܠ ܚܘܕܪܐ ܘܚܘܕܪܐ، ܠܐܟܐ ܐܝܬܠܢ ܐܡܪܚ، ܡܨܚ ܐܡܪܚ ܠܐܟܐ ܐܝܬܠܢ 23.5. صفر، ܗܠ ܟܪܘܟܝܐ ܕܝܗ ܚܘܕܪܐ ܕܣܪܛܠܢܐ 23.5. ܡܨܚ ܐܡܪܚ بالمسافة ܕܝܗ، ܨܦܝܝ، 23.5 ܠܐܟܐ، ܡܛܚ ܗܠ ܠܐܟܐ 23.5، ܐܟܐ ܟܡܐ ܦܝܫܬܐ ܠܐܟܐ؟ 47. 47 ܗܠ ܩܛܒܐ، ܡܨܚ ܟܪܘܟܝܐ ܕܩܛܒܐ ܓܪܒܝܝܐ، ܐܘܦ ܐܢܝ 23.5، ܦܐܫ ܠܢ ܐܝܬܐ ܠܐܟܐ ܬܡܐ 67، ܨܦܝܝ. ܗܠ ܡܛܚ ܗܠ ܩܛܒܐ ܓܪܒܝܝܐ ܒܓܢܗ ܕܝܗ ܦܐܫ ܠܘܟ 90، 90 ܚܘܕܪ̈ܐ، 90 ܚܘܕܪ̈ܐ. ونفس الحالة، ܐܝܬܠܘܟ ܠܐܟܐ 23.5، ܗܠ ܟܪܘܟܝܐ ܕܚܘܕܪܐ ܕܓܕܝܐ 23، ܠܐܟܐ 23، 23، ܐܢܐ ܗܘܐ ܠܗ ܟܡܐ؟ 46، 47. ܗܠ ܡܨܚ ܟܪܘܟܝܐ ܕܩܛܒܐ ܬܝܡܢܝܐ ܐܘܦ ܐܢܝ 23، ܦܝܫܝ ܠܘܟ ܠܐܟܐ ܟܡܐ؟ 67.5. ܘܡܢ ܟܪܘܟܝܐ ܕܩܛܒܐ ܬܝܡܢܝܐ ܗܠ ܩܛܒܐ ܬܝܡܢܝܐ ܒܓܢܗ ܕܝܗ، ܩܛܒܐ ܬܝܡܢܝܐ، ܩܛܒܐ ܬܝܡܢܝܐ، ܥܒܕܚ ܠܗ ܩܘܦ، ܬܘ، ܩܛܒܐ ܬܝܡܢܝܐ ܟܡܐ ܝܠܗ ܗܘܝܐ؟ ܦܝܫܝ ܠܘܟ 90، 67 ܝܬܝܪ ܡܢܗ ܕܝܗ 23.5، ܦܝܫܝ ܠܘܟ 90 ܚܘܕܪ̈ܐ. مجموع ܕܝܗ ܟܠܗ ܠܐܟܐ ܦܠܓܐ ܓܪܒܝܝܐ 90، ܦܠܓܐ ܬܝܡܢܝܐ 90، ܦܐܫ ܠܘܟ مجموع ܟܡܐ؟ 180 ܚܘܕܪ̈ܐ. 180 ܚܘܕܪ̈ܐ. ܨܦܝܝ، ܐܝܢܐ ܚܘܕܪ̈ܐ ܓܡܝܪ̈ܐ ܝܢܐ، ܟܪܚܝ ܒܟܣ ܬܪܥܝܬܐ ܒܬܡܝܡܘܬܐ، ܡܦܠܚܚ ܕܬܪܝ، ܡܦܠܚܚ ܡܠܬܐ ܕ90، مثلا 40 ܚܘܕܪ̈ܐ ܠܓܪܒܝܐ ܘ40 ܚܘܕܪ̈ܐ ܠܬܝܡܢܐ، ܩܐ ܛܘܦܣܐ، ܐܡܪܬ 50 ܚܘܕܪ̈ܐ ܠܓܪܒܝܐ ܘ50 ܚܘܕܪ̈ܐ ܠܬܝܡܢܐ. طبعا ܐܢܐ ܚܘܕܪ̈ܐ ܦܝܫܝ ܡܘܙܥܪ̈ܐ. ܕܐܟܝ ܦܝܫܝ ܡܘܙܥܪ̈ܐ؟ ܟܡܐ ܕܪܚܩܢܚ ܡܢ خط ܕܫܘܝܘܬܐ ܡܛܬ ܗܠ ܩܛܒܐ ܓܪܒܝܝܐ، ܝܢ ܡܢ خط ܕܫܘܝܘܬܐ ܗܠ ܩܛܒܐ ܬܝܡܢܝܐ، ܐܢܐ ܚܘܕܪ̈ܐ ܡܘ ܒܪܐ ܒܝܗܝ؟ ܦܝܫܝ ܙܥܘܪ̈ܐ. ܝܥܢܝ ܡܨܚ ܐܡܪܚ ܗܢܐ ܕܝܢ ܦܝܫܝ ܒܘܫ ܙܥܘܪ̈ܐ دوائر ܕܝܗܢ. طبعا ܐܝܢܐ ܚܘܕܪ̈ܐ ܣܘܗܝ̈ܐ، ܠܐ ܬܦܩܝ ܒܚܕܕܐ، متوازي، ܩܡ ܩܐܠܘܟܘܢ ܐܝ معلومة. ܐܝܢܐ ܚܘܕܪ̈ܐ ܣܘܗܝ̈ܐ ܠܐ ܦܝܫܝ ܬܦܝܩܐ ܒܚܕܕܐ. ܚܕ معلومة ܐܚܪܬܐ، نقطة الصفر، خط الصفر ܓܘܝܗܝ ܝܠܗ خط ܕܫܘܝܘܬܐ. خط الصفر، صفر ܓܘܝܗܝ. إذن ܚܙܘܡܘܢ طلاب، ܐܡܪܚ ܝܠܗܝ ܣܘܗܝ̈ܐ، ܝܠܗܝ ܣܘܗܝ̈ܐ، ܠܐ ܦܝܫܝ ܬܦܝܩܐ ܒܚܕܕܐ، ܠܐ ܦܝܫܝ ܬܦܝܩܐ ܒܚܕܕܐ. ܠܐ ܦܝܫ ܬܦܝܩܐ ܒܚܕܕܐ. ܡܢܕܝ ܐܚܪܢܐ، ملاحظة ܐܚܪܬܐ، ملاحظة ܐܚܪܬܐ، نقطة الصفر، نقزة ܕܨܝܦܪ، نقزة ܨܝܦܪ، ܨܝܦܪ ܝܠܗ ܚܛܐ ܕܫܘܝܘܬܐ، ܝܠܗ ܚܛܐ ܕܫܘܝܘܬܐ. نقزة ܨܝܦܪ ܓܘܗ ܝܠܗ ܚܛܐ ܕܫܘܝܘܬܐ. ܚܕܐ ܓܗܐ ܐܚܪܬܐ طلاب، ܬܢܚ ܠܗ ܩܐܠܘܟܘܢ ܐܘܐ ܕܪܫܐ ܒܘܫ ܡܨܘ ܦܪܡܘܬܘܢ. طبعا ܚܘܕܪܐ ܕܦܬܝܘܬܐ، ܐܝܢܐ ܚܘܕܪܐ ܝܢܐ ܡܨܚ ܐܡܪܚ، ܐܝܢܐ دوائر ܝܢܐ ܬܡܝܡ̈ܐ ܓܡܝܪ̈ܐ، ܟܐ ܟܪܚܝ ܒܟܘܣ ܬܪܥܝܬܐ، ܘܐܢܐ ܚܛܐ ܝܢܐ، ܐܢܐ ܚܘܕܪܐ ܝܢܐ ܣܘܗܝ̈ܐ، ܒܣ ܠܐ ܬܦܩܝ ܒܚܕܕܐ، ܝܥܢܝ خطوط متوازية ܝܢܐ. ܡܢܝܢܐ ܟܠܝܗܝ ܝܠܗ 180. طبعا نقطة صفر ܝܠܗ ܚܛܐ ܕܫܘܝܘܬܐ، 80 ܡܢܗ ܝܠܗ ܓܪܒܝܐ ܡܢ ܟܘܣ ܬܪܥܝܬܐ، ܘ80 ܐܚܪܢܐ، 180، 90 ܡܢܗ ܝܢܐ ܠܓܪܒܝܐ ܟܘܣ ܬܪܥܝܬܐ، ܒܚܠܬܐ 90 ܝܢܐ ܠܓܪܒܝܐ ܟܘܣ ܬܪܥܝܬܐ، ܘ90 ܡܢܗ ܝܠܗ ܠܬܝܡܢܐ، ܝܢ ܦܠܓܐ ܬܝܡܢܝܐ ܡܢ ܟܘܣ ܬܪܥܝܬܐ. ܡܢܝܢܐ ܟܠܝܗܝ ܦܝܫܝ 180. ܡܨܚ ܡܦܠܚܚ ܓܘܗ، طبعا ܐܢܐ ܚܘܕܪܐ ܕܦܬܝܘܬܐ ܩܡܘ ܦܝܫܝ ܡܘܦܠܚܐ؟ ܡܘܕܝ ܝܠܗ ܐܢܢܩܝܘܬܐ ܕܡܦܠܚܬܐ ܕܚܘܕܪܐ ܕܦܬܝܘܬܐ؟ ܦܝܫܝ ܡܘܦܠܚܐ ܚܘܕܪܐ ܕܦܬܝܘܬܐ ܩܐ ܝܕܥܬܐ ܕܦܢܝܬܐ ܕܕܪܓܐ ܕܚܝܡܘܬܐ. ܦܢܝܬܐ ܕܕܪܓܐ ܕܚܝܡܘܬܐ ܓܘ ܟܠܝܗܝ ܫܘܦܢ̈ܐ ܡܢ ܟܘܣ ܬܪܥܝܬܐ. ܡܨܚ عن طريق ܚܘܕܪܐ ܕܦܬܝܘܬܐ ܝܗܒܚ ܠܗ إحداثيات ܟܡܐ ܝܠܗ ܕܪܓܐ ܕܝܗ ܓܪܒܝܐ ܡܢ ܣܪܛܐ ܕܫܘܝܘܬܐ، ܝܢ ܬܝܡܢܐ ܡܢ ܣܪܛܐ ܕܫܘܝܘܬܐ ܟܡܐ ܕܪܓܐ، ܡܨܚ ܒܝܗ ܬܚܒܚ، ܡܨܚ ܝܗܒܚ ܝܕܥܝܬܐ، ܡܘܕܥܢܝܬܐ ܚܕܪ ܕܪܓܐ ܕܚܝܡܘܬܐ ܓܘ ܟܠܝܗܝ ܦܢܝܬ̈ܐ ܝܢ ܐܘܚܕܢ̈ܐ ܦܪ̈ܝܫܐ ܦܪ̈ܝܫܐ. ܐܡܝܪܢ ܐܝܢܐ ܡܨܚ ܐܡܪܚ، طبعا نقطة الصفر، انطلاق ܕܝܗ، نقطة الصفر ܓܘܗ ܝܠܗ بالتحديد ܝܠܗ خط الاستواء، ܡܢ صفر ܡܫܪܐ، ܘܡܢ ܬܡܐ ܡܨܚ ܐܡܪܚ ܐܣܩܚ ܠܓܪܒܝܐ ܠܬܝܡܢܐ. ܠܐܟܐ ܐܡܝܪܢ ܒܝܠ ܟܪܘܟܝܐ ܘܟܪܘܟܝܐ 23 ܕܪܓܐ ܘܦܠܓܐ ܝܠܗ، ܗܠ ܐܝܓܗ ܕܡܛܬ ܠܩܘܛܒܐ ܓܪܒܝܐ ܦܐܫ ܠܘܟ 90، ܘܡܢ نقطة الصفر ܚܛܐ ܕܫܘܝܘܬܐ ܗܠ ܩܘܛܒܐ ܬܝܡܢܝܐ، ܠܐܟܐ ܐܝܬܠܢ ܟܪܘܟܝܐ ܕܣܪܛܠܢܐ، ܐܝܟ ܟܪܘܟܝܐ ܕܓܕܝܐ ܝܠܗ، ܡܢ 23، ܒܝܠ ܟܪܘܟܝܐ ܘܟܪܘܟܝܐ 23 ܗܠ 23، ܡܛܬ ܠܐܟܐ ܡܛܬ ܦܝܫܐ 90 ܚܘܕܪܐ ܕܝܠܗ ܡܢܝܢܐ ܟܠܢܐܝܬ ܕܚܘܕܪܐ ܕܦܬܝܘܬܐ ܕܝܢܐ ܓܘܗ. طلاب، أرجو أنه ܡܨܚ ܐܡܪܚ ܥܒܕ ܠܘܟ استفادة ܡܢ ܕܐܘܐ موضوع ܚܘܕܪܐ ܕܦܬܝܘܬܐ، دوائر العرض، ܝܠܗ ܩܐ ܬܚܒܬܐ ܕܕܪܓܐ ܕܚܝܡܘܬܐ ܐܝܟ ܡܕܟܪܝ ܩܐܠܘܟܘܢ، ܐܝܢܐ ܚܘܕܪܐ ܓܡܝܪܐ ܟܐ ܟܪܚܝ ܟܘܣ ܬܪܥܝܬܐ. ܡܢܕܝ ܐܚܪܢܐ ܦܝܫܝ ܡܘܦܠܚܐ ܡܢܝܢܐ، ܝܥܢܝ ܡܠܬܐ ܕمصطلحات 40 ܠܬܝܡܢܐ ܘ40 ܬܝܡܢܐ ܟܘܣ ܬܪܥܝܬܐ، 40 ܠܓܪܒܝܐ ܟܘܣ ܬܪܥܝܬܐ، وحسب ܐܝܐ 50 ܒܐܡܪܐ ܕ60، 70، حسب ܗܢܐ ܝܠܗ. ܘܡܨܚ ܐܡܪܚ ܠܗ ܐܢܐ ܚܘܕܪܐ ܦܝܫܝ ܙܥܘܪ̈ܐ ܟܡܐ ܕܪܚܩܢܚ. طبعا ܚܛܐ ܕܫܘܝܘܬܐ ܗܘܐ ܚܘܕܪܐ ܓܘܪܐ ܗܘܐ، ܟܡܐ ܕܐܙܠܬ ܒܥܒܪܬ ܓܘ مدارات ܐܚܪܢܐ، ܟܡܐ ܕܐܣܩܬ ܪܚܩܬ ܡܢ ܣܪܛܐ ܕܫܘܝܘܬܐ ܡܘܒܪܐ ܦܝܫܝ ܙܥܘܪ̈ܐ، ܦܝܫܝ ܙܥܘܪ̈ܐ ܐܢܐ ܚܘܕܪܐ. ܣܘܗܝܐ ܝܢܐ، ܠܐ ܬܦܩܝ ܒܚܕܕܐ. ܘܚܕܐ ܓܗܐ ܐܚܪܬܐ نقطة صفر ܓܘܗ ܝܠܗ ܚܛܐ ܕܫܘܝܘܬܐ. ܝܥܢܝ طلاب ܝܕܝܕ̈ܐ، ܐܘܐ ܝܗܘܐ ما يخص ܚܘܕܪܐ ܕܦܬܝܘܬܐ. أرجو أنه ܡܨܐ ܠܘܟ ܡܛܬ ܚܕ استفادة، ܝܥܢܝ ܚܕ ܡܘܕܥܢܘܬܐ ولو، ܝܥܢܝ ܡܨܚ ܐܡܪܚ معلومة ܫܩܠ ܠܘܟ بموجب ܕܐܘܐ موضوع ܚܘܕܪܐ ܕܦܬܝܘܬܐ. ܕܐܗܐ ܡܫܢܚ خطوط ܕܝܘܪܟܐ، خطوط الطول. طبعا ܚܛܘܛܐ ܕܝܘܪܟܐ، ܐܢ ܒܣܡܐ ܠܘܟܘܢ طلاب، ܐܢܝ ܝܢܐ ܚܛܘܛܐ ܕܝܘܪܟܐ ܠܐܟܐ، ܗܘ ܒܕܗܘ ܦܨܠܐ. ܚܛܘܛܐ ܕܝܘܪܟܐ. ܚܛܘܛܐ ܕܝܘܪܟܐ. طبعا ܚܛܘܛܐ ܕܝܘܪܟܐ ܝܐܡܪܚ ܠܗ خطوط الطول. ܘܐܦ ܐܢܝ ܝܢܐ، طبعا ܠܐܟܐ ܐܢܝ ܪܣܡܚ ܠܗ، ܝܠܗ ܡܢܝܢܝܗܝ 360. طلاب، ܝܢܐ ܚܛܘܛܐ ܨܠܡܢܝܐ ܝܢܐ، ܡܨܚ ܐܡܪܚ ܨܠܡܢܝܐ ܐܘܦ ܐܢܝ ܠܐܟܐ، ܐܝܟܐ ܬܦܩܝ ܡܢ ܬܪܘܝ ܣܪ̈ܢܐ ܕܐܪܥܐ ܠܐܟܐ، ܩܛܒܐ ܓܪܒܝܝܐ ܘܩܛܒܐ ܬܝܡܢܝܐ. ܩܛܒܐ ܬܝܡܢܝܐ. ܡܢܝܢܝܗܝ ܝܠܗ، طبعا ܠܐ ܝܢܐ ܣܘܗܝܐ، ܠܐ ܝܢܐ متوازية، ܒܣ ܟܐ ܬܦܩܝ، ܡܨܚ ܐܡܪܚ ܐܠ ܓܒ ܬܪܘܝ ܩܛܒ̈ܐ، ܩܛܒܐ ܓܪܒܝܝܐ، ܩܛܒܐ ܬܝܡܢܝܐ. ܡܨܚ ܐܘܦ ܐܝܢ ܝܦܠܓ ܠܗ ܟܘܣ ܬܪܥܝܬܐ ܠܬܪܝ ܦܠܓ̈ܐ ܠܐܟܐ، ܡܨܚ ܐܡܪܚ ܦܠܓܐ ܓܪܒܝܝܐ، ܦܠܓܐ ܡܕܢܚܝܐ، عفوا، ܦܠܓܐ ܡܕܢܚܝܐ، ܘܐܟܐ ܐܝܬܠܢ ܦܠܓܐ ܡܥܪܒܝܐ. ܦܠܓܐ ܡܥܪܒܝܐ. طبعا ܒܐܟ نقطة صفر ܚܫܒܢܚ ܠܗ Greenwich، ܝܢ ܟܠ خط ܒܓܢܗ ܕܝܠܗ، ܝܥܢܝ ܡܨܚ ܚܫܒܢܚ خط Greenwich، ܝܥܢܝ ܡܨܚ ܚܫܒܢܚ نقطة صفر، ܒܣ المعمول به ܕܝܗ إنه خط Greenwich ܕܝܠܗ ܢܦܠ ܓܘ لندن، ܐܘܢ ܝܠܗ ܦܐܫ ܡܚܘܫܒܢܐ نقطة صفر بالنسبة ܠܚܛܘܛܐ ܕܝܘܪܟܐ. طبعا طلاب، ܚܕܐ ܓܗܐ ܐܚܪܬܐ، ܐܢܝ ܝܢܐ ܡܢܝܢܝ 360، ܚܛܘܛ ܕܝܘܪܟܐ ܝܠܗ ܡܢܝܢܝ 360 ܚܛܘܛܐ. 360 ܚܛܘܛܐ. ܨܦܝܝ. 180 ܚܛܘܛܐ، ܚܛ̈ܐ ܐܡܪܚ، ܢܦܠܝ ܓܘ ܦܠܓܐ ܡܕܢܚܝܐ ܡܢ ܟܘܣ ܬܪܥܝܬܐ. ܦܠܓܐ ܡܕܢܚܝܐ. ܘ180 ܐܚܪ̈ܢܐ، 180 ܚܛܘܛܐ ܢܦܠܝ ܓܘ ܦܠܓܐ ܡܥܪܒܝܐ. ܦܠܓܐ ܡܥܪܒܝܐ ܡܢ ܟܘܣ ܬܪܥܝܬܐ. ܢܦܠܝ ܓܘ ܦܠܓܐ ܡܥܪܒܝܐ ܡܢ ܟܘܣ ܬܪܥܝܬܐ. ܨܦܝܝ. ܡܐ ܝܠܗ ܡܘܬܪܢܘܬܐ ܕܝܗ؟ ܡܘܬܪܢܘܬܐ ܕܚܛܘܛܐ ܕܝܘܪܟܐ ܐܝܬܠܢ ܬܪܝ ܡܘܬܪܢܝܬ̈ܐ. ܚܕ ܡܘܬܪܢܘܬܐ ܕܝܗ ܝܠܗ ܝܕܥܬܐ ܕܥܕܢܐ ܓܘ ܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ ܡܢ ܟܘܣ ܬܪܥܝܬܐ. طبعا طلاب، ܠܐܟܐ ܚܙܘܡ ܠܗ ܐܝ خريطة. ܐܝܬܠܢ ܐܢܐ ܚܛܘܛܐ ܕܝܢܐ ܐܘܦܩܝ̈ܐ، ܐܢܝ ܐܡܪܚ ܠܗ ܚܘܕܪܐ ܐܘܦܩܝܐ، ܐܡܪܚ ܠܗ ܚܘܕܪܐ ܕܦܬܝܘܬܐ. ܚܛܘܛܐ ܕܝܢܐ ܝܪ̈ܝܟܐ، ܐܡܢ ܐܡܪܚ ܠܗ ܚܛܘܛܐ ܕܝܘܪܟܐ، خطوط الطول. ܡܘܬܪܢܘܬܐ ܕܝܗܢ ܝܠܗ ܩܐ ܝܕܥܬܐ ܕܥܕܢܐ ܒܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ ܡܢ ܟܘܣ ܬܪܥܝܬܐ. ܝܕܥܬܐ ܕܥܕܢܐ، وقت. ܗܠ ܗܕܟ ܚܛܘܛܐ ܕܝܘܪܟܐ ܥܡ ܚܘܕܪܐ ܕܦܬܝܘܬܐ ܦܝܫܝ ܡܘܦܠܚܐ ܩܡܘ؟ ܩܐ ܝܕܥܬܐ ܕܫܘܦܢ̈ܐ ܥܠ ܟܘܣ ܬܪܥܝܬܐ. ܐܬ ܐܡܪܬ ܠܝ ܟܡܐ ܝܠܗ ܚܘܕܪܐ ܕܦܬܝܘܬܐ ܥܡ ܡܕܝܐ، ܟܡܐ ܝܠܗ ܡܨܚ ܐܡܪܚ ܚܛܘܛܐ ܕܝܘܪܟܐ ܡܢ ܡܕܢܚܐ ܐܘ ܡܥܪܒܐ، خط Greenwich، ܒܝܕܥܬ ܫܘܦܐ، ܒܝܕܥܬ ܐܟܐ ܐܝܟܐ ܝܠܗ ܪܡܙܐ. مثلا ܡܕܢܚܐ ܡܨܥܝܐ ܝܠܗ، ܐܡܪܝܟܐ ܓܪܒܝܝܬܐ ܝܠܗ، ܬܝܡܢܐ ܕܐܣܝܐ ܝܠܗ، ܝܦܢ ܝܠܗ، بحث ܝܦܢ، ܝܥܢܝ ܡܨܚ ܡܨܥܐ ܕܐܦܪܝܩܝܐ ܝܠܗ، ܡܨܚ ܒܐܢܝ إحداثيات ܝܗܒܬ ܠܗ. إذن ܚܕܐ ܓܗܐ ܐܚܪܬܐ ܡܘܬܪܢܘܬܐ ܕܚܛܘܛ ܕܝܘܪܟܐ ܝܠܗ ܩܐ ܝܕܥܬܐ ܕܥܕܢܐ ܒܫܘܦܢ̈ܐ ܦܪ̈ܝܫܐ ܡܢ ܟܘܣ ܬܪܥܝܬܐ. ܡܢܕܝ ܐܚܪܢܐ، الفائدة المشتركة ܕܐܡܪܚ ܡܫܘܬܦܬܐ ܒܝܢ ܚܘܕܪܐ ܕܦܬܝܘܬܐ ܥܡ ܚܛܘܛ ܕܝܘܪܟܐ ܝܠܗ ܩܐ ܝܕܥܬܐ ܕܫܘܦܢ̈ܐ، ܝܠܗ ܬܚܦܬܐ ܝܢ ܝܕܥܬܐ ܕܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ ܡܢ ܟܘܣ ܬܪܥܝܬܐ. إذن ܡܨܚ ܫܩܠܬ ܠܗ تعريف ܚܛܘܛܐ ܕܝܘܪܟܐ، ܝܠܗ ܡܨܚ ܐܡܪܚ ܚܛܘܛܐ ܒܫܪܪܐ ܦܠܓܐ ܚܘܕܪܐ ܩܫܬܕܢܝܐ ܝܠܗ، ܫܩܠܬ ܠܗ ܡܨܚ ܐܡܪܚ ܗܠ ܡܥܪܒܐ، ܡܢ ܓܒܐ ܕܡܥܪܒܐ، ܗܠ ܬܡܐ ܦܐܫ ܠܘܟ تعريف، ܘܬܡܐ ܗܘܕܘܟ ܐܝܬܠܘܟ ܒܬܪ ܡܥܪܒܐ ܝܘܬܪܢܐ ܕܝܗ، ܝܘܬܪܢܐ، ܚܙܝ انتبه، ܝܘܬܪܢܐ ܕܝܗ، ܡܘܬܪܢܐ ܕܝܗ ܦܝܫ ܠܘܟ ܬܪܝ ܢܘܩܙ̈ܐ. ܚܕ ܝܕܥܬܐ ܕܥܕܢܐ، ܝܕܥܬܐ ܕܥܕܢܐ ܕܦܢܝܬܐ ܡܫܚܠܦܐ ܓܘ ܬܒܝܠ. ܐܝ ܐܚܪܬܐ، ܝܥܢܝ ܡܨܚ ܡܘܬܪܢܘܬܐ ܕܚܛܘܛܐ ܕܝܘܪܟܐ ܥܡ ܚܘܕܪܐ ܕܦܬܝܘܬܐ ܝܠܗ ܩܐ ܝܕܥܬܐ ܕܡܘ؟ ܝܕܥܬܐ ܕܫܘܦܢ̈ܐ ܥܠ ܟܘܣ ܬܪܥܝܬܐ. ܝܥܢܝ ܦܝܫ ܠܘܟ ܠܐܟܐ فائدة مشتركة ܒܝܢ ܬܪܘܝ، ܒܝܢ ܚܛܘܛܐ ܕܝܘܪܟܐ ܘܚܘܕܪܐ ܕܦܬܝܘܬܐ. ܚܕܐ ܓܗܐ ܐܚܪܬܐ ܐܡܪܢ ܝܢܐ 360 ܝܢܐ، 360 ܝܢܐ، ܦܠܓܐ 180 ܝܠܗ ܡܕܢܚܐ، 180 ܝܢܐ ܡܥܪܒܐ. ܡܨܚ ܡܚܫܒܢܚ ܟܠ ܚܛܐ ܝܠܗ نقطة صفر، ܒܣ ܪܘܫܡܝܐ، ܚܛܐ ܪܘܫܡܝܐ ܕܝܠܗ ܡܚܘܫܒܢܐ خط الصفر ܓܘ ܚܘܕܪܐ ܕܚܛܘܛܐ ܕܝܘܪܟܐ ܝܠܗ خط Greenwich، ܘخط Greenwich ܡܐܟ ܕܐܡܪܝ ܩܐܠܘܟܘܢ ܢܦܠ ܓܘ لندن. ܚܕܐ ܓܗܐ ܐܚܪܬܐ ܡܥܒܕܢܘܬܐ، ܝܥܢܝ استفادة ܡܢ ܬܪܘܝ ܚܛܘܛܐ، ܡܢ ܡܨܚ ܡܢ ܚܛܘܛܐ ܕܝܘܪܟܐ ܝܠܗ ܩܐ ܝܕܥܬܐ ܕܥܕܢܐ، ܝܕܥܬܐ ܕܥܕܢܐ ܒܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ ܡܢ ܟܘܣ ܬܪܥܝܬܐ. ܐܠܐ ܡܨܚ ܐܡܪܚ ܬܪܘܝ ܚܛܘܛܐ ܕܝܘܪܟܐ ܥܡ ܚܘܕܪܐ ܕܦܬܝܘܬܐ ܦܝܫܝ ܡܘܬܪܢܘܬܐ ܕܝܗ، ܝܥܢܝ استفادة ܒܝܢܗ ܝܠܗ ܝܕܥܬܐ ܕܫܘܦܢ̈ܐ، ܫܘܦܢ̈ܐ ܦܪ̈ܝܫܐ ܥܠ ܟܘܣ ܬܪܥܝܬܐ. طبعا ܠܐܟܐ ܐܢܐ ܚܛܘܛܐ ܐܢ ܐܬܚ ܕܝܠܝܬܐ ܕܝܢ ܡܢܝܢܐ ܐܡܪܢ ܝܢܐ 180، 360 ܦܚܠܬܐ، 360 ܚܛܘܛܐ، 360 ܚܛܘܛܐ، 180 ܝܢܐ ܡܢ ܡܕܢܚܐ، ܐܢ ܥܒܕܚ ܠܐܟܐ ܐܘ خط، خط Greenwich، ܛܘܦܣܐ ܚܕܟܡܐ ܒܘܫ موضح ܠܗ، نقطة صفر، ܥܒܕܚ ܚܕ ܚܕܟܡܐ ܒܘܫ ܦܬܝܘܬܐ ܗܘ ܓܘ ܕܝܗ، ܦܐܫ ܠܐܟܐ ܐܘܐ خط ܕGreenwich، خط ܕGreenwich، نقطة الصفر، 180 ܝܢܐ ܡܕܢܚܐ، 180 ܝܢܐ ܡܢ ܡܥܪܒܐ. ܦܝܫܝ ܡܨܚ ܐܡܪܚ ܐܢܝ ܝܢܐ خطܐ، ܝܥܢܝ خطوطܐ، ܡܨܚ ܐܡܪܚ ܝܪܝܟܐ ܗܘܝ، ܒܫܪܝ ܡܢ ܩܛܒܐ ܓܪܒܝܝܐ ܠܩܛܒܐ ܬܝܡܢܝܐ، ܨܠܡܢܝܐ ܗܘܝ. ܡܨܚ ܐܡܪܚ ܠܐ ܝܢܐ ܣܘܗܝ̈ܐ، غير متوازية، ܠܐ ܝܢܐ ܣܘܗܝ̈ܐ، ܠܐ ܝܢܐ متوازية، ܒܣ ܐܝܟܐ ܬܦܩܝ؟ ܩܘܪܒܐ ܕܬܪܘܝ ܩܛܒ̈ܐ. ܬܦܩܝ ܩܘܪܒܐ ܕܬܪܘܝ ܩܛܒ̈ܐ. ܐܡܪܢ ܟܠ خطܐ ܒܓܢܗ ܕܝܗ ܦܐܫ ܡܚܘܓܒܢܐ، ܟܠ خطܐ ܒܓܢܗ ܕܝܗ ܦܐܫ ܡܚܘܓܒܢܐ، ܡܨܚ ܐܡܪܚ ܝܠܗ نقطة الصفر، ܒܣ ܪܘܫܡܐܝܬ ܝܠܗ خط ܕGreenwich، ܐܘܢ ܝܠܗ ܝܕܝܥܐ أنه ܝܠܗ خط ܕGreenwich. بالنسبة ܠܝܕܥܬܐ ܕܥܕܢܐ طلاب، ܝܥܢܝ ܐܝܬ ܚܕ ملاحظة ܠܐܟܐ، ܡܨܚ ܬܟܪܚ ܠܗ ܝܕܥܬܐ ܕܥܕܢܐ، ܕܐܟܝ ܡܨܚ ܝܕܥܚ ܠܗ ܥܕܢܐ ܓܘܗ؟ ܚܙܘܡܢ. بما أنه ܐܡܪܢ ܝܢܐ 360 خطوطܐ، 360 خطوطܐ. ܨܦܝܝ. ܒܥܝܚ ܝܕܥܚ خلال ܚܕ ܣܥܬ ܟܡܐ خطوطܐ ܥܒܪܝ ܒܪܩܘܒܠ ܫܡܫܐ. خلال ܚܕ ܣܥܬ. ܨܦܝܝ. ܩܣܡܚ ܠܐܟܐ 360 تقسيم. ܦܝܫ ܠܘܟ ܠܐܟܐ 360 تقسيم. ܕܥܒܕܚ ܠܐܟܐ ܚܕ ܦܠܚܬܐ، 360، ܐܡܪܢ ܡܬܚܐ ܕ24 ܣܥܬ. ܦܠܚܬܐ ܕ24 ܫܥܬܐ، 24 ܫܥܬܐ. ܟܡܐ ܝܢܐ ܗܘܝܐ ܠܐܟܐ؟ ܦܝܫܐ ܠܐܟܐ 15، ܫܘܝܐ 15 خطوطܐ. ܦܝܕܝ مقابل ܫܡܫܐ، ܦܝܕܝ ܝܢ ܥܒܪܝ ܠܫܡܫܐ، ܡܬܚܐ ܕܟܡܐ؟ ܡܬܚܐ ܕܚܕ ܫܥܬܐ. ܚܕ ܫܥܬܐ. ܡܬܚܐ ܕܚܕ ܫܥܬܐ. ܚܕ ܓܗܐ ܐܚܪܬܐ، ܕܐܟܝ ܦܝܫܐ معادلة؟ 360 خطوطܐ، أوكي؟ ܒܥܝܚ ܝܕܥܚ خلال ساعة، خلال ܚܕ ܣܥܬ، ܟܡܐ خطܐ ܥܒܪܝ ܒܪܩܘܒܠ ܫܡܫܐ، ܝܥܢܝ ܦܝܕܝ ܒܪܩܘܒܠ ܫܡܫܐ خلال ܚܕ ܫܥܬܐ. ܩܣܡܚ ܠܗ 360، ܝܠܗ ܡܢܝܢܐ خطوط ܝܘܪܟܐ، ܡܢ 24 ܫܥܬܐ، 24 ܫܥܬܐ. الناتج ܦܐܫ ܠܘܟ ܟܡܐ؟ ܫܘܝܐ ܕܝܗ 15 خطܐ ܦܝܕܝ ܒܪܩܘܒܠ، ܐܘ مقابل ܫܡܫܐ، ܡܬܚܐ ܕܟܡܐ؟ ܡܬܚܐ ܕ60 دقيقة، ܝܥܢܝ ܚܕ ܫܥܬܐ، ܡܬܚܐ ܕܚܕ ܫܥܬܐ. ܗܘܝܬܘܢ ܒܣܝܡ̈ܐ ܪܒܐ.